ຈະວ່າໄປນີ້ກໍນ້ອຍຄົນເໝືອນກັນຄັບເນາະ ທີ່ຈະບໍ່ເຄີຍກິນ ບໍ່ເຄີຍຮູ້ຈັກເມນູນີ້. ກໍສ່ວນມາກສ່ວນໃຫຍ່ຄົນວຽງບ້ານເຮົາມັນຈຶ່ງເຄີຍກິນກັນຄູ່ຄົນເນາະ ອັນຂົ້ວຜັກຫົມນີ້ນະ. ແຕ່ວິທີທຳວິທີການຍະນີ້ມັນກໍຈະແຕກຕ່າງກັນອອກໄປ. ບ້ານໜຶ່ງໃສ່ພິກ ບ້ານໜຶ່ງບໍ່ໃສ່ຊີ້ນກໍມີ. ແຕ່ສຳລັບບ້ານຜົມແລ້ວໃສ່ທັງພິກທັງຊີ້ນນັ້ນນະ ເໝາະເນາະ ເນັ້ນຊີ້ນໃຫ້ໜ້ອຍເນາະ. ຄົນມັກຊີ້ນຈຶ່ງຈະເນຍ. ມາ ແລ້ວກໍວັນນີ້ຜົມຈະພາມາແປງຂົ້ວຜັກຫົມເໝາະໆໃຫ້ສັກກຳນະ. ກ່ອນອື່ນເລີຍເຮົາກໍໄປຊ່ວຍລ້າງທຳຄວາມສະອາດຜັກຫົມເຮົາອີກກຳກ່ອນ. ນີ້ ແລ້ວກໍວັນນີ້ຜົມໄດ້ຜັກຫົມລູກລ້ານປ້າແກ້ວແມ່ໂພງມານີ້ໃຫ້ສອງຖົງ. ເຮົາກໍຈະຊ່ວຍລ້າງທຳຄວາມສະອາດມັນເໝິດໃຫ້ໜ້ອຍເນາະ. ບາງເທື່ອຂີ້ດິນຂີ້ຫຍັງມັນຕິດຕາມຮາກຕາມເກົ້າມັນຫັ້ນ. ອັນນີ້ແຕ່ຜົມຊ່ວຍໄປປະມານສອງສາມນ້ຳພຸ້ນນະນີ້ນະ. ມາ ຄັນວ່າເຮົາຕຽມຜັກຕຽມຊີ້ນຫຍັງເສັດຮຽບຮ້ອຍ ກຳນີ້ມາຕຳພິກຕຳຄຽງມັນ. ພິກຄຽງມັນກໍຈະມີພິກແດ່ ພິກແຫ້ງ ຫອມຕຽມ ຫອມແດງ ກະປິ ໃຫ້ກະຕະຍະຕຳສູນກັນນະ. ຕາມຈິງອັນພິກນີ້ນະ ຄົນໃດຈະບໍ່ມາຕຳສູນຈະນີ້ກໍໄດ້ເນາະ ເອົາໄປຊອຍໃສ່ຕອນທີ່ຂົ້ວທີ່ຜັດພຸ້ນກໍໄດ້ ໄດ້ໝົດ. ແຕ່ຜົມວ່າຖ້າເຮົາເອົາມາຕຳສູນຈະນີ້ນະ ມັນຈະຫອມໄປແຖມຢ່າງຄັບເນາະ. ແຕ່ກໍຍັງວ່າຄັບເນາະ ແລ້ວແຕ່ຄວາມສະດວກສະບາຍໄດ້ເລີຍຄັບເນາະ. ໄປ ກຳນີ້ເຮົາໄປເລີ່ມຍະເລີ່ມແປງກັນເລີຍ. ເຮົາໄປຕັ້ງກະທະຕັ້ງໝໍ້ຂາງໃຫ້ກຳກ່ອນ ແລ້ວກໍເຮົາຈະເອົາຊີ້ນຄັບເນາະ ຈະເປັນສາມຊັ້ນສັນຄໍໄດ້ໝົດ ເອົາລົງມາທອດຄັບເນາະ. ແມ່ນຄັບ ໄດ້ຍິນບໍ່ຜິດ ເອົາມາທອດຄັບ. ເຮົາຈະທຳການທອດໄປເລື້ອຍໆ ຈົນພໍໃຫ້ມັນແຮມໆໃຫ້ໜ້ອຍ. ເນຍ ແຮມປະມານນີ້ກໍຖືວ່າໄດ້ລະ. ແລ້ວກໍຫຼັງຈາກນັ້ນເຮົາຈະເອົາພິກເອົາຄຽງທີ່ເຮົາຕຳລະໄວ້ຕະກີ້ນະ ນີ້ລົງມາຂົ້ວມາຈາວໃນນີ້ໄດ້ເລີຍ. ຂົ້ວໃຫ້ມັນຫອມໆ ຂົ້ວສູນກັບຊີ້ນໄປເລີຍຄັບເນາະ. ກຳນັ້ນ ຄັນວ່າພິກວ່າຫຍັງທີ່ເຮົາຂົ້ວນະ ມັນຫອມສາບແຕງດັງງາດໆແລ້ວເນາະ ເຮົາກໍຈະເອົາຜັກຫົມທີ່ເຮົາທຳຄວາມສະອາດເສັດຮຽບຮ້ອຍນະ ໃສ່ລົງໄປ ແລ້ວກໍນ້ຳລ້າງຄົກຕວຍກົ້ນໃຫ້ສັກໜ້ອຍ. ຈະໄປໃສ່ໜັກເຕ້ຍຄັບເນາະ ອັນນ້ຳມັນນະ ບຶດນ້ຳຜັກມັນຈະອອກມາແຫມ. ກຳນັ້ນກໍຈະໄປຟັ່ງຟືນຟັ່ງປີ້ນມັນເຕ້ຍນະ ເອົາປາກອັນນະເຕັກໆເນັ້ນໆມາຫັ້ນ. ຄັນວ່າຜັກອັນນະມັນເລີ່ມຍຸບເລີ່ມຍອບດີ ມັນຈະຟືນຈະປີ້ນງ່າຍອີ່ມໄດ໋. ເນຍ ຄັນວ່າຜັກມັນເລີ່ມຍຸບເລີ່ມຍອບດີ ກຳນີ້ມາປຸງລົດໄດ້ເລີຍ. ການປຸງລົດນີ້ແທ້ເຮົາບໍ່ຖ້າປຸງຫຍັງນະຄັບເນາະ ຜົມຈະໃສ່ໄຂ່ຊູລົດກັບນ້ຳມັນຫອຍຕະອີນະ. ສຸດທ້າຍນັ້ນແທ້ຈະເພີ່ມຄວາມຫອມເນາະ ເອົາຈະໄຄເນາະ ຈະໄຄຊອຍນະ ພຸກໃສ່ຫັ້ນ. ເສຍທ່າຜົມລືມໄປຢ່າງ ລືມຂ່າອ່ອນຊອຍເນາະ ລືມໄປ ລືມ. ແຕ່ກໍບໍ່ເປັນຫຍັງເນາະ ເອົາມາກິນກັບເອົາກໍໄດ້. ນີ້ແຫຼະ ຂົ້ວຜັກຫົມແບບມຽງໆບ້ານເຮົານີ້ ມັນຈຶ່ງຢ່າງເໝາະເນາະ ບອກເລີຍ. ຕັກໃສ່ຖ້ວຍໃສ່ຈານເສັດຮຽບຮ້ອຍ ກໍຫອມແດງຫອມບົ່ວຊອຍ ຢອງແອມຂີ້ຄ້າງໃຫ້ໜ້ອຍໄວ້ກິນກັບ. ໜ້າທີ່ຂອງກິນກັບນີ້ນະ ພິກແຫ້ງທອດຫັ້ນຢ່າງ ເອົາມາກັບນີ້ ເດອະເບສເລີຍ. ທີ່ອູ້ມາຂ່າອ່ອນກະ ພິກແຫ້ງທອດກະ ລືມໝົດ. ແຕ່ກໍບໍ່ເປັນຫຍັງຄັບເນາະ ກັບຫອມແດງຫອມບົ່ວຊອຍນີ້ກໍພໍແລ້ວນີ້ ຄິວຂຶ້ນຫູດັງຈາດໆເນີນີ້ນະ. ເນີ ຄົນໃດຄຶດກັບເຂົ້າກັບປາກັບກິນຫຍັງບໍ່ອອກນີ້ນະ ເມນູນີ້ຖືວ່າເປັນຕົວເລືອກທີ່ດີເລີຍ.